ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེའི་སྤྱོད་པ་རྣམ་པར་དག་པའི་རྒྱན་གྱིས་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལས་བརྒྱུད་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་ཚོགས་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་གསུམ་ཆར་དུ་བྱིན་རློབས། ཆོས་སུ་འགྲུབ་པར་བྱིན་གྱིས་རློབས། ཆོས་ལམ་དུ་འགྲུབ་པར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐུགས་རྗེ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ཁ་སང་ང་དང་མདང་གོ་མ་ཕྱི་རོལ་པའི་གྲུབ་མཐའ་ནང་ནང་པའི་གྲུབ་མཐའ་ཁག་གཉིས་སི་ནང་ནས་ནང་པའི་གྲུབ་མཐའ་ཤ་སྟག་ཅིག་གོ་མ་ང་དང་སྟོན་པ་བཀའ་དྲིན་ཅན་ནི་ལྟ་བ་ག་ཟུག་ཅིག་གི་ཐོག་པའི་ཁ་ནས་ལམ་སྟོན་ཏེ་ལྟེ་བའི་སྐོར་བོ་ཤ་ཆེ་ཞིག་ནང་། དེ་ན་དེ་སྟེ་ནི་ང་དང་ནང་པའི་གྲུབ་མཐའ་སོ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 ་ནས་ཤ་ཆེ་ནང་གཉིས་སུ་དང་ཧ་ལ་ལེ། དེ་བས་ན་ནི་སྟོན་པ་བཀའ་དྲིན་ཅན་ནི་ལམ་ཡང་ན་ལྟ་བ་ག་ཟུག་ཞིག་ངོ་སྤྲོད་མཛད་དེ་གསུང་ཆོས་སལ་ཏེ་ཡོད་མེད་དེ་སྐོར་ན་ཤ་སྟག་ཅིག་ཆོས་སྐོར་དང་པོ་གཉིས་པ་གསུམ་པ་ཟེར་ཏེ་ཡོངས་ཏེ་ནོག། དེ་ན་ནི་ཆོས་སྐོར་གསུམ་པའི་གནས་སྐབས་ན་དེ་ནི་མ་ནི་ཧ་ལས་ཤེས་སི་མ་ཟབ་པོ་ནང་ང་དང་སེམས་མི་རང་བཞིན་དེ་ན་སངས་རྒྱས་སི་རང་བཞིན་ཁོ་རང་ག་ཟུག་ཡིན་མིན་དེ་ཚང་མ་ངོ་སྤྲོད་དང་གཅིག། དེ་ནས་དེ་ཁ་ནས་ང་དང་དྲི་བ་ཡོངས་ཏེ་ད་བདེ་གཤེགས་སྙིང་པོ་ཟེར་མཁན་པོ་ག་ཟུག་ཞིག་ཡིན་ནོག། བདེ་གཤེགས་སྙིང་པོ་ཟེར་མཁན་པོ་ཨིན་ཅེས་པོ་ང་དང་སེམས་ཅན་ཚང་མ་ཡོད་མཁན་ཅིག་སངས་རྒྱས་ཨིན་མཁན་ཅིག་ཡང་ཁོ་མ་ནས་དྲི་མས་བསྒྲིབས་ཏེ་ཡོད་མཁན་ཅིག་ད་དེ་ཞིག་མ་ནས་ཀུག་ཞིག་ཡོང་ཁོ་རང་མ་ནས་ཤེས་ཅེས་མེད་ནོག་པ། མ་ནས་མི་འགྲིག་རག་མ་ནས་ང་དང་ལ་པེང་ཤོང་ང་མི་རག་ཟེར་རེ། འོ་དེ་ཚོ་ང་དང་མང་པོ་ཟེར་དེ་ཟུག་མོལ་པ་སང་ན་དེ་ན་ད་དེ་བའི་ཁུངས་སོག་པོ་ལ་དེ་ན་ང་དང་རྒྱུད་བླ་མའི་ནང་ང་རྗེ་བཙུན་བྱམས་པ་མགོན་པོའི་དཔེ་དགུའི་ཐོག་པའི་ཁ་ནས་ད་བདེ་གཤེགས་སྙིང་པོའི་རང་བཞིན་ལ་ཡོན་ཏན་ཡོད་མཁན་ཨིན་ནའང་གློ་བུར་དྲི་མས་བསྒྲིབས་ཏེ་ང་དང་མཐོང་མི་བཅུག་མཁན་ནི་ཚུལ་ལ་གསལ་ལ་མཛད་མཁན་ནི་ཐོག་པའི་ཁ་ནས་མདང་དཔེ་དྲུག་ཚག་པའི་ཞུས་ཏེ་ནོག་ཧ་ལ་ལེ་ཀའོ། སངས་རྒྱས་པད་དཀར་སྦྲང་རྩིའི་སྦྲང་མ་ལ། བུན་ལ་སྙིང་པོ་མི་གཙང་ནང་ན་གསལ། ས་ལ་གཏེར་དང་སྨྱུག་སོགས་འགྲེལ་ཆུང་དང་། གོ་ཧྲུ་འགྲེལ་ཆུང་དང་གསུངས་ས། འོ་ད་དེ་ཚོགས་པ་ཞིག་གི་དེ་ནི་ང་དང་དཔེ་དྲུག་ཡོད་དེ་ནོག། དེ་བོ་ཞུས་ཏེ་ནོག་ཧ་ལེ། ད་དག་ས་ང་དང་ཨི་ཁ་ནས་ཐུར་ལ་དཔེ་གསུམ་ཡོད་དེ་ནོག། ཀ་བོ་ཁྱེར་ཏེ་ན་གོ་ཧྲུ་ནང་ན་རྒྱལ་བའི་སྐུ་དང་ནི་ཞུ་མཁན་ནོག་ཅིག། བུད་མེད་ངན་པས་ངན་མེད་ལྟོ་ན་མི་དག་དང་། ས་ལ་རིན་ཆེན་གཟུགས་ཡོད་ཇི་ལྟ་བར་ཟེར་ཏེ་ད་དེ་ཚག་པ་ཡིན་ནོག་ཧ་ལེ་དཔེ་གསུམ། ད་དོ་དེ་ཡོག་པའི་ཁ་ནས་དེ་ནི་ཅི་གསུང་བ་ནོག་ཞུ་ན། གློ་བུར་ཉོན་མོངས་དྲི་མས་བསྒྲིབས་པ་ཡི། སེམས་ཅན་རྣམས་ལ་དེ་བཞིན་ཁམས་འདི་གནས་ཟེར་ཏེ་གསུང་བ་ཟེར་ཏེ་འདུག་བ། འོ་ད་དེ་རིང་ང་དང་གོ་མ་དཔེ་བདུན་པ་ཅི་ནོག་ཞུ་ན། གོ་ཧྲུལ་ཞུས་ཏེ་ང་དང་གོས་མ་ནས་ང་དང་རུལ་པ་ཡོང་མིན་ན་ལེ། ཡང་ན་ང་དང་པད་ང་དང་ཆ་དེ་ཡོད་མཁན། དེ་ཚོ་ཁོ་ནའི་ནང་ན་སངས་རྒྱས་སི་དེ་ཚོ་སྐུའི་བཏུམས་ཏེ་ཡོད་ན་ཞུ་ནོག། སངས་རྒྱས་སི་སྐུ་མ་ཨ་རྩ་ཆེན་མོ་ཞིག་གོས་མ་ནས་རུལ་བ་ཞིག་ཆད་པོ་ཞིག་བཏུམས་ཏེ་ཡོད་ན། དེ་སངས་རྒྱས་སི་སྐུ་མཇལ་ཅེས་ནོག་ཟེར་ན་མཇལ་ལ་མེད་ནོག་མོལ་ལ་ནོག་སོང་ལེ། སོང་པ་ས་ནས་དེ་ཚོ་བའི་ཧྲིལ་ལ་ཡོད་མཁན་པོ་མཇལ་ཅེས་ལ་མ་ཁག་པོ་ཡོད་མཁན་ཙོགས་ལ་ང་དང་དག་ས་ཉོན་མོངས་པའི་ཀ་བོ་ཁྱེར་ཏེ་ན་བསྒྲིབས་ཏེ་ཧྲིལ་ལ་བཏུམས་ཏེ་དེ་ན་ང་དང་སེམས་མི་རང་བཞིན་སངས་རྒྱས་ཨིན་མཁན་ནང་བཞིན་གསལ་པོ་ཆ་ཐུབ་པ་མེད་མཐོང་ཅེས་ལ་མ་ཁག་པོ་ཡོད་མོལ་ལ་ནོག། སོང་པ་ས་ནས། ནམ་ཞིག་ང་དང་དེ་གོ་ཧྲུལ་པོ་ཚང་མ་ཡང་ན་དེ་གོས་སུ་རུལ་ལ་བོ་ཚང་མ་ཁྱེར་ཏེ་ན་ཨ་བ་སལ་ཏེ་ཅི་ལོ་ང་དང་སལ་ཏེ་ནང་དེ་བོ་ཚང་མ་ང་དང་འཐེན་བཏང་ན་མཉམ་པོ་དེ་ནས་དེ་ན་སྐུ་ཡོད་མཁན་པོ་མ་གསལ་པོ་མཇལ་ཐུབ་བ་ནོག་མོལ་ལ་ནོག། དེ་ན་ཙོགས་ལ་ཉོན་མོངས་པའི་ཚང་མ་ཙམ་ཞིག་ཡོད་མཁན་པོ་གསལ་པོ་བཅོས་ཏེ་ལགས་མོ་བཅོས་ཏེ་མེད་མཁན་ཆ་ཐུབ་པ་ཅིག། དེ་ན་བདེ་གཤེགས་སྙིང་པོའི་རང་བཞིན་ནི་སེམས་མི་རང་བཞིན་ཁོ་རང་སངས་རྒྱས་ཨིན་མཁན་པོ་ལ་ཨིན་མཁན་ནང་བཞིན་ང་དང་མངོན་སུམ་མ་ཁོ་རང་མཐོང་ཐུབ་བ་ནོག་ཟེར་ཏེ་མོལ་ལ་ནོག་ཧ་ལ། འོ་དེ་བ་ནོག་ཡ་ལེ། དེ་རིང་དཔེ་བདུན་པའོ། ད་བུད་མེད་ངན་མེད་ལྟོ་ན་མིང་དག་དང་ཞུ་མཁན་པོ་ཡིན་ནོག་ཡ་ལེ། ད་མི་དག་དང་ཞུས་ཏེ་འོ། ད་ཅི་ནོག་ཞུ་ན་དེ་ན་མ་ནེ་བུ་མོ་ཞིག་མདོག་མ་ནེ་ཨེ་ཟུག་ཞིག་མ་ནེ་མེད་ནང་པ་མ་ནེ་ཁོ་མདོག་ངན་ཞིག་ཟེར་ན་ཡ་མ་ནེ་ལྡེ་མིག་མ་ནེ་མེད་མཁན་ཞིག་དེ་ཟུག་ཞིག་ཡིན་ན་ཡང་ ཁོའི་གྲོད་པའི་ནང་ནས་ཁྱེར་ཏེ་ན་ད་ནི་མ་ནི་ང་ཏང་ཕྲུ་གུ་སྟོང་འཁོར་ལོ་བསྒྱུར་བའི་རྒྱལ་པོ། འོ་དེ་ཙོགས་ཤིག་འཁོར་ལོ་བསྒྱུར་བའི་རྒྱལ་པོར་སྐྱེ་ཅེས་ཅན་ཅིག་ཡིན་ན་དེ་ནི་ཁོ་ཕི་ལོག་ནས་ང་ཏང་མཐོང་ཐུབ་ཅེས་ལ་དཀགས་པོ་ཡིན་ནོག་ཞུ་ནོག། ཡིན་ནའང་དེ་ནི་ད་དེ་ཙོགས་ལ་དེ་ནི་སེམས་ཅན་ཚང་མའི་རྒྱུད་ལ་བདེ་གཤེགས་སྙིང་པོ་ཡོད་ནའང་ཕི་ལོག་ནས་ང་ཏང་མཐོང་ཐུབ་པ་མེན་ནོག་མོལ་ལ་ནོག་སྐྱོ་ད། འོ་ད་ཡིན་ནའང་ནམ་ཞིག་དེ་འཁོར་ལོ་བསྒྱུར་བའི་རྒྱལ་པོ་ཁྱེར་ཏེ་ན་མངལ་ནས་སྐྱེས་ཏེ་རྒྱལ་པོ་ཡིན་མཁན་ལ་ང་ཏང་གསལ་པོ་ཆ་ཙོགས་ལ། དེ་ན་རྣལ་འབྱོར་པ་སྒྲུབ་པ་ཉམས་ལེན་ཅོ་མཁན་གུན་ནི་གུ་ལེ་གུ་ལེ་ཉམས་ལེན་ཅོས་ཏེ་སྒྲིབ་པ་ཚང་མ་སྤངས་ཚར་ཅིག། འོ་ད་དེ་ནི་བདེ་གཤེགས་སྙིང་པོ་སྙིང་པོ་ཡིན་མཁན་ལ་ཁོ་རང་གསལ་པོ་ཆ་ཐུབ་པ་ནོག་མོལ་ལ་ནོག་སྐྱོ་ད། གསུངས་པ་ས་ན་བུ་མེད་ངན་མེད་དོ་ན་མི་དག་དང་ཞུ་མཁན་པོ་ཡིན་ནོག་ཡ་ལེ། ཡ་དེ་ནི་ད་ཐ་མ་ཡིན་ནོག་དཔེ་དགུ་པའོ། ས་ལ་རིན་ཆེན་ང་ཏང་གསེར་རི་གཟུགས་བརྙན་མ་མང་པོ་ཡོད་ནའང་ང་ཏང་བསྒྲིབས་ཏེ་དེ་ནི་ང་ཏང་མཐོང་ཐུབ་ཅེས་མ་དཀགས་པོ་ཡོད་མཁན་ཙོགས་ལ་སེམས་ཅན་ཚང་མ་ལ་བདེ་གཤེགས་སྙིང་པོ་ཡོད་ན་ཡང་དེ་ན་ཉོན་མོངས་པའི་དྲི་མས་བསྒྲིབས་ཏེ་མཐོང་ཐུབ་པ་མེན་ནོག་མོལ་ལ་ནོག། ཡིན་ནའང་དེ་ས་བརྐོས་ཏེ་ས་ལས་ཁྱེར་ར་ཅིག་དེ་ན་ས་ནས་གསེར་ཡོད་མཁན་པོ་ཞག་ཞིག་ང་ཏང་རྙེད་ད་ནོག། རྙེད་མཁན་ཙོགས་ལ་དེ་ན་སྒོམ་སྒྲུབ་པ་ཉམས་ལེན་རྒྱལ་ལ་ཅོས་ཏེ་རང་ངི་སྒྲིབ་པ་ཚང་མ་རིམ་པ་ཅོས་ཏེ་སྤངས་ཏེ་མེད་མཁན་ནམ་ཞིག་སྒྲིབ་པ་ཚང་མ་མེད་མཁན་ཆེན། འོ་དེ་ཞག་པོ་ལ་དེ་ནི་ང་ཏང་ད་ས་ཡོག་ག་ཡོད་མཁན་དེ་ནི་ང་ཏང་གསེར་རི་རང་བཞིན་ཁོ་རང་ཡིན་མཁན་པོ་ང་ཏང་གསལ་ཐུབ་པ་ཙོགས་པ་ང་ཏང་བདེ་གཤེགས་སྙིང་པོའི་རང་བཞིན་པོ་ཁོ་རང་ངོ་འཕྲོད་ཐུབ་པ་ནོག་ཟེར་ཏེ་གསུངས་པ་ནོག་སྐྱོ་ད། འོ་ད་གསུངས་པ་ས་ནི་དོན་དག་པོ་ད་འདི་ཁ་ནས་དཔེ་དགུའི་ཐོག་པའི་ཁ་ནས་ད་ཅི་གསུང་བ་མཛད་དེ་ཡོད་ནོག་ཞུ་ན། གློ་བུར་ཉོན་མོངས་དྲི་མས་བསྒྲིབས་པ་ཡིས་ཟེར་ཏེ་གསུང་བ་མཛད་དེ་འདུག་བ། གསུངས་པ་ས་ནི་ང་ཏང་ཨི་དྲི་མ་ཚང་མ་གློ་བུར་བ་ཡིན་མོལ་ལ་ནོག། ཧུན་མེད་ལ་གོས་རྐྱེན་སྣ་ཚོགས་པ་བྱས་ཏེ་ཧུན་མེད་ལ་ཡོང་བཏང་མཁན་ཅིག་ཡིན། གསུངས་པ་ས་ནི་དྲི་མ་སྤངས་ན་སྤང་ཉན་ཅེས་ཡོད་མོལ་ལ་ནོག། གློ་བུར་ཉོན་མོངས་དྲི་མས་ཟེར་ད་དེ་ཙོགས་ཉོན་མོངས་པའི་དྲི་མ་འོ་ནས་བསྒྲིབས་ཏེ་ཡོད་མཁན་ནི་ཡོད་མཁན་པོ། སེམས་ཅན་རྣམས་ལ་དེ་བཞིན་གཤེགས་པས་བསྒྲིབས་ཟེར་ཏེ་ད་དེ་ནི་ཅིའི་བསྒྲིབས་ཏེ་ཡོད་ནོག་ཞུ་ན་འོ་དེ་ཉོན་མོངས་པའི་དྲི་མ་འོ་ནས་སེམས་ཅན་ཚང་མ་ལ་དེ་ནི་སེམས་མེད་རང་བཞིན་འོད་གསལ་ཅིང་དེ་ནི་ང་ཏང་དྲི་མ་མེད་པའི་རང་བཞིན་ཅན་ནི་མཚན་བཟང་པོ་32་ནང་དཔེ་བྱད་བཟང་པོ་80འི་རང་བཞིན་ལ་ཁོ་རང་རང་ཆས་ལ་གོ་མ་ནས་ཁོ་རང་མ་ནས་ང་ཏང་ཡོད་མཁན་ནི་སངས་རྒྱས་པོ་ལ་ད་ང་ཏང་གསལ་པོ་ཅོས་ཏེ་ཆ་མ་ཆོག་འོ་དེ་ཙོགས་ཡང་ང་ཏང་བསྒྲིབས་ཏེ་ཡོད་དེ་ནོག་ཞུས་ཏེ་ནོག་ཡ་ལེ། གསུངས་པ་ས་ནི་ད་དཔེ་དགུའི་ཐོག་པའི་ཁ་ནས་རྗེ་བཙུན་བྱམས་པ་མགོན་པོའི་རྒྱུད་བླ་མའི་ནང་ང་ད་ནི་བདེ་གཤེགས་སྙིང་པོའི་རང་བཞིན་སངས་རྒྱས་ཡིན། སངས་རྒྱས་ཡིན་པ་མ་ཚད་པའི་དེ་ནི་ཐར་རྒྱན་ནི་ནང་ང་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་ཟེར་ཏེ་གསུང་བ་མཛད་མཁན་ཙོགས་ལ་ང་ཏང་སེམས་ཅན་ནི་སེམས་མེད་རང་བཞིན་སངས་རྒྱས་པོ་ནང་ནམ་ཞིག་ང་ཏང་སངས་རྒྱས་སི་ད་ཕྱི་ལོགས་གོ་འཕང་ཐོབ་སྟེ་སྒྲིབ་པ་ཚང་མ་སྤངས་ཚར་རེད། དེ་ཙོགས་དེ་ནི་ང་ཏང་གློ་བུར་སྒྲིབ་དག་གི་སངས་རྒྱས་གཉིས་ཀ་ལ་མ་ནི་བཟང་ངན་ཆེ་ཆུང་འོ་དེ་ན་ཙོགས་དེ་ནི་ང་ཏང་མ་ནི་ཅི་ཕྱོགས་ག་ནས་ལྟ་ན་ཡང་ཁྱད་ཅིག་མ་ནི་བཏང་རྒྱུ་དང་འཕེལ་རྒྱུ་མ་ནི་མེད་མོལ་ལ་ནོག་ཡ་ལེ། འོ་དེ་གསུངས་པ་ས་ནི་ད་དེ་ནས་ང་ཏང་རིགས་སུ་ཐོགས་པའི་ཁ་ནས་བཤད་དེ་ཁྱོང་བ་ཅིག་རང་བཞིན་གནས་རིགས་དང་རྒྱལ་རྒྱུད་རིགས་ཞུ་མཁན་ནི་གཉིས་ཀའི་ནང་ནས་དེ་ནས་རང་བཞིན་གནས་རིགས་ཞུ་མཁན་པོ་ད་སེམས་ཅན་ནི་སེམས་མེད་རང་བཞིན་བདེ་གཤེགས་སྙིང་པོ་ཞུ་མཁན་པོ་ཁོ་རང་འགྱུར་རེ་ཡོད་དེ་ནི་ཀྱང་ཞུ། འོ་ད་གསུངས་པ་སང་ནས་ད་རེ་བ་ཡིན་ཀའོ། ང་ཏང་ཨི་སྐོར་པོ་ཙ་པིག་ཞིག་ང་ཏང་དཔེ་ཆའི་ཁུངས་ནས་དེ་ནས་བཤད་དེ་ཅིག་ཨི་ཙོགས་པོ་དཔེ་དགུའི་ཐོག་པའི་ཁ་ནས་གསུང་བ་ཅིག་དེ་ནས་དེ་བའི་ཁ་ནས་ང་ཏང་བདེན་པ་རང་མ་ང་ནས་ཚང་མ་ཅི་ནང་སེམས་པ་བཏང་བཟོ་ཡིན་འགྲོ། དེ་ནས་ག་ཟུག་ཞིག་རང་ལ་དཔེ་ནང་ཆུ་ཅེས་ལའང་མ་ནས་སྔ་ནས་སང་ཅི་བ་སང་ཁྱད་ཅིག་སླེབས་ཏེ་ཡོད་ཅེས་སི་རེ་བ་ཡིན་ཞུ། དེ་གསུངས་པ་ས་ནས་དེ་ནས་རྗེ་བཙུན་བྱམས་པ་མགོན་པོའི་རྒྱུད་བླ་མའི་ནང་གསུངས་མཁན་ནི་དཔེ་དགུ། འོ་ད་དེ་ཚོ་པོ་དེ་ནས་ཞུ་ཚར་རེ། དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།